ཇུ་ལེ། ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་མཁན་ནི་འཕགས་པའི་དགེ་འདུན་ལྷན་རྒྱས་དང་དེ་ནས་མི་མང་ཚང་མ་ཇུ་ལེ། དེ་ནས་ད་དང་དེ་ནས་ཆོས་སྐུལ་ཚོགས་པའི་ཚོགས་གཙོ་དང་དེ་ནས་ཚོགས་མི་ཚང་མས་རེ་བ་ཞུ་ལགས། དེ་ནས་ཡིན་ན་སྲིད་པ་འཁོར་ལོ་དང་འབྲེལ་ཏེ་དེ་ནས་རྟེན་འབྲེལ་ཡན་ལག་12སི་སྐོར་ལ་དེ་ནས་འགྲེལ་བཤད་ཅིག་དེ་ནས་མི་མང་ཀུན་ལ་ཟུག་ཤིག་མཛད་རོགས་བྱོས་ཟེར་ཏེ་དེ་ནས། ད་བྱས་ཙང་ནི་ད་ང་རང་ཞུ་ཞིག་ཡིན་ན་ཟུག་གི་ད་དྲག་པོ་ཤེས་མཁན་ཅིག་ན་འདུག་ཞིག་མན། ད་ཁོ་ནས་ཡང་རེ་བ་བཅོས་པ་ནང་བཞིན་དེ་ནས་ཡང་ང་ད་ཁ་ལན་ཅིག་མ་བཅོས་ན་ཡང་དེ་བ་མི་འགྲིག་རག་བསམ་དེ་རང་དེ་ནས་ད་ངས་ང་རང་ཙམ་ཤེས་མཁན་ཅིག་དེ་ནས་ངས་ཡིན་ན་ད་འགྲེལ་བཤད་རྒྱབ་ཅེས་སི་དེ་ནས་ངས་རེ་བ་བཅོས། དེ་ནས་ཡིན་ན་ད་ནོར་བ་དང་འཁྲུལ་པ་དེ་ཟུག་ཡོད་ན་དེ་ནས་དགོངས་པ་སལ་ཞུ་ཅེས་ཡིན། དེ་ནས་ད་བྱས་ཙང་ནི་ད་སྲིད་པ་འཁོར་ལོ་བོ་དེ་ནས་ད་བྱས་ཙང་ནི་ད་བྱུང་རིམ་པོ་ཙ་པིག་བཤད་ན་དེ་ནས་ཨི་སང་ལོ་2500ཞིག་སྔ་ལ་ད་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་ལ་དེ་ནས་རྒྱ་གར་ལ་དེ་ནས་ད་རྒྱལ་པོ་སྐད་གྲགས་ཆེན་མོ་དྲུག་ཅིག་ཡོད་དེ་ནོག་ལེ། དེ་ནས་རྒྱལ་པོ་སྐད་གྲགས་ཆེན་མོ་དྲུག་གི་ནང་ནས་ད་གཙོ་བོ་རྒྱ་གར་དབུས་ཟེར་ན་དཀྱིལ་ལ་བཞུགས་མཁན་དེ་ནས་རྒྱལ་བ་རྒྱ་གར་རྒྱལ་པོ་དེ་ནས་གཟུགས་ཅན་སྙིང་པོ་ཟེར་ན་དེ་ནས་མ་ནས་རྒྱལ་པོ་སྐད་གྲགས་ཆེན་མོ་ཞིག་བཞུགས་ཏེ་དེ་ནོག། དེ་ནས་མཐའ་དག་ས་ང་དང་ཨ་སམ་ཕྱོགས་ཀ་ནོག་ཟེར་དོ་ལེ། དག་ས་ང་དང་ཨ་སམ་ཕྱོགས་ཀ་བཞུགས་མཁན་ནི་རྒྱལ་པོ་ཨུ་ཏྲ་ཡ་ན་ཟེར་ན་རྒྱལ་པོ་ཞིག་བཞུགས་ཏེ་ཀྱག་ཟེར་ནོག། དེ་ནས་ད་བྱས་ཙང་ནས་རྒྱལ་པོ་ཨུ་ཏྲ་ཡ་ནས་དེ་ནས་རྒྱལ་པོ་གཟུགས་ཅན་སྙིང་པོ་བ་དེ་ནས་ད་སྐྱེས་ཤིག་བཀལ་ལ་མཛད་ཀྱག་ཟེར་ནོག། ད་ཁྲབ་ཟེར་དུག་ལེ། ང་དང་དེ་ཟ་ནས་ང་དང་དམག་འཛིང་མོ་བཏང་ཟ་ནས་ད་ང་དང་གཟུགས་པོ་བ་གོན་ཆས་ས་ལ་ལེ་ད་མཚོན་ཆ་ལག་ཆ་མི་ཟུག་ཤེས་སི་ཕི་ཡ་དེ་ང་དང་དམག་ཁྲབ་ཟེར་ན་འདུག་མ་ནས་སྐད་གྲགས་ཆེན་མོ་ཞིག་བཀལ་ཀྱག་གསུངས་འདུག། དེ་ནས་དེ་བ་ད། དེ་ནས་ཚབ་པོ་དེ་ནས་ད་རྒྱལ་པོ་གཟུགས་ཅན་སྙིང་པོས་རྒྱལ་པོ་ཨུ་ཏྲ་ཡ་ན་བཀལ་ལ་ལ། དེ་ནས་རྒྱལ་པོ་གཟུགས་ཅན་སྙིང་པོས་ཐུགས་བསམ་མང་པོ་ཞིག་སལ་ཀྱག་ཟེར་ནོག། ད་དེ་བོ་ཐུགས་བསམ་སལ་ཏེ་དེ་ནས་ད་རྒྱལ་པོ་ཁོ་རང་ཐག་ཆོད་བཅོ་མ་ཐུབ་པ་སང་དེ་ཟ་ནས་ད་སངས་རྒྱས་བཅོམ་ལྡན་འདས་བཞུགས་ཏེ་ཡོད་པ་སང་སངས་རྒྱས་བཅོམ་ལྡན་འདས་ལ་བཀའ་འདྲི་ཞུས་ཟེར་ཀྱག་སང་། ད་དེ་ཟ་ནས་ཐག་ཆོད་རྒྱལ་པོའི་ཐག་ཆོད་ཅི་ཞིག་བཅོ་ནང་མ་ད་མང་ཆེ་ང་དང་ད་སངས་རྒྱས་ལ་བཀའ་འདྲི་ཞུས་ཀྱག་ཞུ་ར། རྒྱལ་པོ་གཟུགས་ཅན་སྙིང་པོས་དེ་ནས་སངས་རྒྱས་བཅོམ་ལྡན་འདས་ལ་ཞུས་པ་སང་དེ་ནས་སངས་རྒྱས་བཅོམ་ལྡན་འདས་སི་དག་ས་དེ་ནས་འཁོར་བའི་འཁོར་ལོ་སྲིད་པ་འཁོར་ལོ་ཕྱག་ལྔ་པའི་དེ་ནས་འོ་དེ་འོ་དེ་ནས་ཁོང་ང་ཕུལ་ན་ཟེར་ཏེ་སངས་རྒྱས་སི་དེ་བོ་གསུངས་པ་སང་རྒྱལ་པོ་གཟུགས་ཅན་སྙིང་པོས་དེ་ནས་དེ་བོ་དེ་ནས་དག་ས་ཨ་སམ་ཕྱོགས་ཀྱི་རྒྱལ་པོ་ཨུ་ཏྲ་ཡ་ན་དེ་ནས་དེ་གཟུགས་པོ་དེ་ནས་སྐྱེས་ལན་ཅིག་ད་ཕུལ་ལ་མཛད་ཀྱག་ཞུ་ནོག། ད་དེ་སྐྱེས་ལན་བང་དེ་ནས་རྒྱལ་པོ་གཟུགས་ཅན་སྙིང་པོས་མ་ཕུལ་ལེ་སང་ང་ལ་རྒྱལ་པོ་ཨུ་ཏྲ་ཡ་ན་དེ་ནས་ངས་ཉེ་རང་དེ་ནས་ང་སྐྱེས་ཤིག་བཀལ་ལ་མཛད་དེ་འདུག། དེ་ནས་དེ་སྐྱེས་ལན་བ་དེ་ནས་ཉེ་རང་མ་ནས་རྩ་བ་ཆེན་མོ་ཞིག་ངས་ཕུལ་ཅན་དེ་ནས་དེ་བ་ཕེབས་བསུ་ལ་དེ་ནས་བློན་པོ་མང་པོ་ཞིག་དེ་ནས་ཉེ་རང་དེ་ནས་ཡི་བ་ཕེབས་བསུ་ལ་གོལ་ཟེར་ཙོགས་ཤིག་ཞུས་ཀྱག་ཟེར་དོ་ལེ། དེ་ཞུས་པ་སང་བློན་པོ་མང་པོ་རྒྱལ་པོ་ཨུ་ཏྲ་ཡ་ནས་ལམ་ཁ་ཕེད་ལ་དེ་ནས་ཕེབས་བསུ་ལ་བཏང་ཅི་ན་དེ་ནས་ད་གཙོ་བོ་དེ་འོ་ང་དང་དེ་ནས་འོ་དེ་འཁོར་བའི་འཁོར་ལོ་ཕྱག་ལྔ་པའི་དེ་ནས་སྲིད་པ་འཁོར་ལོའི་དེ་ནས་ཐང་ཀ་བོ་ཕུལ་ཏེ་དེ་ནས་ད་རྒྱལ་པོ་ཨུ་ཏྲ་ཡ་ན་ཡང་ད་མ་ནས་ཅི་ཞིག་རྒྱལ་པོ་གཟུགས་ཅན་སྙིང་པོས་དེ་ནས་ཨི་ཟུག་རྩ་བ་ཆེན་མོ་ཞིག་ཅི་ཞིག་བཀལ་ལ་མཛད་དེ་ཙམ་དེ་སེམས་ན་ད་དོགས་པ་རྣམ་རྟོག་སོང་ཤག་ཟེར་ནོག་པ། ད་དེ་བོ་དེ་ནས་རྒྱལ་པོ་ཨུ་ཏྲ་ཡ་ནས་ཕྱག་ག་སླེབས་ཏེ་དེ་ནས་དེ་བོ་ཁ་ཕྱེ་ཅིག་ནང་དེ་ནས་བླ་མ་ལ་སྐྱབས་སུ་མཆིའོ་སངས་རྒྱས་ལ་སྐྱབས་སུ་མཆིའོ་ཟེར་ཏེ་ད་ཆོས་སི་ཚིགས་བཅད་དེ་ཟུག་འདོན་པ་ཅིག་ནང་དེ་ཟུག་གི་དེ་ནས་མ་ནས་པད་སྐལ་ལྡན་གྱི་གདུལ་བྱ་མང་པོ་བ་དེ་ནས་དགྲ་བཅོམ་པའི་གོ་འཕང་ཐོབ་ཅེས་ནང་དེ་ནས་མ་ནས་ད་ས་དང་ལམ་གྱི་རྟོགས་པ་རྒྱུད་ལ་སྐྱེ་ཅེས་སི་དེ་ནས་རྟགས་རྟེན་འབྲེལ་མང་པོ་ཞུ་ཞིག་བསྒྲིགས་ཤག་ཟེར་དུག་ལེ། དེ་ད་དེ་ཟིན་ད་ཁོ་ལོ་རྒྱུས་ཀུན་ནས་ན་དེ་ཟུག་ཡོད་པ་སང་ད་གཙོ་བོ་ལོ་རྒྱུས་ཀ་ང་དང་ཆ་བཞག་སྟེ་ཆ་ཅེས་སོང་ཞིག་ནོག། ད་དེ་བོ་བདེན་པའི་རང་ཨི་སང་ལོ་2500སྔ་ལ་དེ་ནས་ང་དང་འབྱུང་ཀ་ནས་དེ་ནས་ཨི་ཟུག་ཞིག་རྒྱག་ད་ང་དང་དག་ས་ལ་དྭགས་ནང་ད་བོད་བརྒྱུད་ནང་བསྟན་ནས་དེ་ནས་དགོན་པ་ཀུན་ནས་དེ་ནས་ང་དང་སྒོམ་ཆོས་དེ་ག་དེ་བོ་བྲིས་ཏེ་ཡོང་དུག་ལེ། ད་དེ་བོ་ང་དང་མཁྱེན་དགོས་ཤེས་པོ་མ་ཁག་ཅན་ཅན་རྒྱག་ཅེས་ཟེར་ན་ཡུ་ང་དང་ཆོས་སི་དེ་ནས་རྨང་གཞི་ཙོགས་པོ་ད་ནང་པ་སངས་རྒྱས་སི་ཆོས་ཟེར་ན་ད་ཀ་ཟུག་ཞིག་ག་དེ་ནས་ང་དང་བསམ་བློ་སལ་དགོས་ས་ཟེར་ཀ་ནས་ད་བེ་སིག་ཙོགས་པོ་ཡིན་ན་ཡོད་ཀྱག་དང་ད་ཨི་བེ་ན་སྲིད་པ་འཁོར་ལོ་བེ་ན་ང་དང་མ་ནས་གཙོ་བོ་ང་དང་ད་བདེན་པ་བཞི་བཤད་ད་ཀྱག། ད་བདེན་པ་བཞིའི་ནང་ནས་ད་སྲིད་པ་འཁོར་ལོའི་ནང་ལོགས་ཡོད་མཁན་པོ་དེ་ནི་ང་དང་སྡུག་བསྔལ་བདེན་པ་དང་ཀུན་འབྱུང་བདེན་པ་པོ་རྒྱས་པ་ཞིག་བཤད་ད་ཀྱག། དེ་ནི་སྲིད་པ་འཁོར་ལོའི་ཕི་ལོགས་ཀ་དེ་ནི་ད་ཟླ་བ་ནང་ ཏེ་ནེ་ཨ་ཀ་ཆོས་ཀྱི་ཚིགས་བཅད་ནང་ཏེ་སངས་རྒྱས་ཏེ་གུན་ཏེ་ནེ་ང་དང་ད་འགོག་བདེན་དང་ལམ་བདེན་པོ་ང་དང་མཚོན་ན་ཏེ་ཡག་ཟེར་ནོག། ད་ཏེ་བོའི་ང་དང་འཁོར་ལོ་ཅི་ཟེར་ནོག། སྐྱབས་གནས་དཀོན་མཆོག་གསུམ་དང་ཏེ་ནེ་བདེན་པ་བཞི་དང་ཏེ་ནེ་རྟེན་འབྲེལ་ཡན་ལག་12་དང་ཏེ་ནེ་འགྲོ་བ་རིགས་དྲུག་ཚང་མ་ཏེ་ནེ་ང་དང་ཨིན་ན་ལྟ་ན་དང་ད་ཨི་བོ་རྒྱལ་ལ་ཞིག་སྲིད་པ་འཁོར་ལོ་བ་ང་དང་གྲོལ་རྒྱལ་ལ་ཞིག་རྒྱབ་ཐུབ་ན་ཏེ་ནེ་ང་དང་ནང་པ་སངས་རྒྱས་སི་ཆོས་སི་ཏེ་ནེ་ད་མག་དན་ཙོགས་པོ་བེ་སིག་ཙོགས་པོ་ང་དང་རྒྱལ་ལ་ཞིག་ཧ་གོ་དགོས་ས་དང་ད་ཆོས་པོའང་ཏེ་ནེ་ང་དང་རྒྱལ་ལ་ཧ་གོ་དགོས་ཤེས་པོ་མ་ཁག་ཅན་ཨིན་ནོག་ལེ། ད་ང་དང་ཅི་ཟེར་ན་ཆོས་ཅོ་ལ་ང་ལ་ཆོས་པོ་རྒྱལ་ལ་ཞིག་ཧ་གོ་དགོས་པ་ལེ། ཆོས་པོ་རྒྱལ་ལ་ཧ་མ་གོ་ན་ཏེ་ནེ་ཆོས་པོ་ཉམས་ལེན་པོ་རྒྱལ་ལ་ཅོ་ཉན་ཅེས་མ་ནོག་ལེ། ཏེ་བས་སང་ང་ལ་ནམ་ཨིན་ནའང་ཏེ་ནེ་རྒྱལ་བ་ཡིད་བཞིན་ནོར་བུའི་ནམ་ཨིན་ན་གསུངས་པ་རེད་ལེ། ང་ལ་ནང་ཆོས་པོ་སློབ་སྦྱོང་ཅོ་ཟེར་ཏེ། ད་ཁོ་སློབ་སྦྱོང་ཅོ་ན་ཏེ་ནེ་ཁོ་མ་རིག་པའི་མུན་པ་མང་པོ་ཞིག་སེལ་ལ་ནོག་ལེ། ཏེ་བོ་སེལ་ལ་ཅིག་ན་ཏེ་ནེ་ང་དང་ཏེ་ནེ་ཏེ་བོའི་བཞག་སྟེ་ང་དང་ད་ཆོས་ཅོ་སྟངས་པོ་ག་ཟུག་ཤེས་ཅོ་དགོས་ས་ཟེར་ཁན་བོ་ཤེས་ཤེས་ནོག། ཏེ་བོ་མན་པ་ང་དང་ཆོས་སི་སློབ་སྦྱོང་མ་ནེ་མ་ཅོ་ད་ཆོས་ཅོ་ཏེ་ན་ཏེ་ནེ་ཆོས་པོ་ཡང་དག་པ་ཞིག་ཆ་ཅེས་མ་ཁག་པོ་ནོག་ལེ། ཏེ་བས་སང་ད་ང་དང་ཨི་སྲིད་པ་འཁོར་ལོའི་ཨི་ཟུག་དོན་དག་གུན་མ་ནེ་ང་དང་ད་ཚང་མ་ཧ་གོ་དགོས་ཤེས་པོ་མ་ཁག་ཅན་ཀྱག། ད་ང་དང་དགོན་པ་གུན་ནི་སྒོམ་ཆོས་ཏེ་ག་ཏེ་ནེ་འབྲི་དགོས་ཤེས་པོའང་ད་ཏེ་ན་རྒྱག་ཟེར་དོ་ལེ། ང་དང་ཅི་ཟེར་ན་ད་དུས་ཆེན་ཁག་དང་ཏེ་ཟུག་ག་ཏེ་ནེ་ང་དང་ད་མི་སྐྱ་ནང་ད་གྲྭ་པ་ཚང་མ་དགོན་པ་བུམ་པ་གུན་མཇལ་ལ་ཡོང་བ་ཅིག་ནང་ད་ཏེ་གཙོ་བོ་ད་སྒོམ་གཉེར་གུན་ནི་ཏེ་ང་དང་འགྲེལ་བཤད་རྒྱབ་དགོས་ས་ཀྱག་ཟེར་དོ་ལེ། སྲིད་པ་འཁོར་ལོ། ཏེ་ནེ་ད་ཏེ་ཀ་ནེ་ང་དང་ཏེ་ནེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ཡོད་ཁན་སེམས་ཨིན་ན་བདེ་སྐྱིད་པ་ནེ་རྒྱལ་ལ་ཡོང་ཅེས་ཡོད་ཁན་ནི་ལམ་ཚང་མ་ཏེ་ན་བསྟན་ཏེ་ཡོད་པ་སང་ད་ཁ་ཤོ་ན་ང་དང་འོ་ཏེ་བོ་དགོན་པ་ཁག་གུན་ལ་ཏེ་ནེ་ད་སྒོམ་གཉེར་གུན་ནི་ཁོ་ཏེ་བོ་འགྲེལ་བཤད་རྒྱལ་ལ་རྒྱབ་དགོས་ས་ཀྱག་གསུངས་འདུག། ད་ཏེ་བས་སང་ང་དང་དག་ས་ཏེ་ཚིར་ཀ་བོ་ཏེ་ཙམ་ཞིག་ད་རྒྱལ་ལ་མེད་ཁན་ཙོགས་ཤིག་ན་ཏེ་བས་སང་ད་ཡུ་ང་དང་མ་ནེ་མ་ཁག་ཅན་ཨིན་ཀྱག། ད་ཁོ་ཆོས་སི་མག་དན་ཙོགས་ཤིག་སོང་པ་སང་ཏེ་བོ་མཁྱེན་དགོས་ཤེས་པོ་མ་ཁག་ཅན་ཨིན་ཀྱག་ཞུ་ཅེས་ཨིན། ཏེ་ནེ་ངས་ད་དེ་རིང་དག་ས་སྲིད་པ་འཁོར་ལོའི་བྱུང་རིམ་པོ་ཙོགས་པོ་ཞིག་བཤད་དེ་རང་ཏེ་ནེ་མང་པོ་ཞིག་མི་བཤད་ས་མ་རག། ཅི་ཟེར་ན་ཁོ་ཡང་མང་པོ་ཞིག་བཤད་ན་ཕན་ཐོགས་སང་ཏེ་ཙམ་ཞིག་མེད་ཁན་ཙོགས་ཤིག་ཚོར་ར་རག། ཨིན་ནའང་ཙམ་ཉུང་ཉུང་ཞིག་ཏེ་ནེ་ཉུང་ཉུང་པོ་ཏེ་ནེ་ང་དང་ཤེས་ཐུབ་ན་ཏེ་ནེ་ཏེ་བོ་ང་དང་ཕན་ཐོགས་ཆེ་ཡང་ཟེར་ནོག་ལེ། ཏེ་མ་ནེ་མང་པོ་ཞིག་བཤད་དེ་ཁོ་ཡང་བསམ་བློའི་ནང་ཁུར་མ་ཐུབ། ཏེ་ནེ་བསམ་བློ་མང་པོ་ཞིག་ན་ཏེ་ནེ་ཡོང་མ་ཐུབ་ན་ཁོ་མང་པོ་བཤད་དེ་ཡང་ཕན་ཐོགས་ཅང་མེད་དེ་ནོག། ཏེ་སང་དེ་རིང་ངས་ཏེ་སྲིད་པ་འཁོར་ལོའི་ཏེ་ནེ་འགྲེལ་བཤད་བྱུང་རིམ་པོ་བཤད་དེ་རང་ཏེ་ནེ་ཡི་ག་བོར་ཨིན། ཡ་ཇུ་ལེ།